መርሐባ ብኩም ሓይሳም ወሓይሳት መጣበለትነ ሰላም እት ቀድም እግል እለ ሰዓት ለለዳለ አኽባር ቀድምኩም። ሰልፍ አርእስ አኽባር። ወጠንያይ ላቦራቶሪ ዓፍየት ዲብ ኩሉ ሕማማት ለወድዩ ፍሑሳት በቃዐቱ ደማነት ለቡ ክምሰል ቱ ተሐበረ። ፈርዕ ሐርስ ወትርበት እቅሊም ግብለት በሐር ቀያሕ ህድግ ወደ። እት ሙዴርየት ለጎ ዐንሰበ ሐዳስ ጽርግያ ረድምየት ትሸቄ ህሌት። ቻይና ወእትሓድ ኤውሮጳ ዳይም ወትሩድ ዕላቀት እግል ሊደያ ርኢስ ቻይና ሊካ ቀደመ። ሩስያ ለልትቃወመ ድወል ለልትዛበያሁ ጠቢዕያታይ ጋዝ እብ ግሩሽ ደውለቱ እግል ልትዛበያ ረኢስ ሩስያ ቀራር ሓለፈ። ደውለት ጀዛይር ሰሎሞን እግል ቲደዩ አመት ለህሌት እትፋቅ አምን ቻይና ክምሰል ኢትትቃወም ሐበረት። ዲብ ተፋሲል ለአኽባር እግል ንትዐዴ። ወጠንያይ ላቦራቶሪ ዓፍየት እብ ዱሉይ እግሉ ለሀላ አላት ጥዉር ወእበ ለህሌት እግሉ መቅደረት አዳም፣ ዲብ ኩሉ ሕማማት ለወድዩ ፍሑሳት በቃዐቱ ደማነት ለቡ ክምሰል ቱ ተሐበረ። ዲብ ወጠንያይ ላቦራቶሪ መስኡል መራቀበት በቃዐት ከደማት አሰይድ ሰረቀ ተስፋህይወት እግል ኤሪና እተ ለሀበየ ሐብሬ፣ በቃዐት ውቅል ለጠልቦ ፍሑሳት ውድየት ዲብ ኩሉ ወጠን ለህለየ ላቦራቶሪታት በቃዐት መታብዐት ወመራቀበት እግለ መራክዝ ፍሑስ ለአትሐዘ አላት ወቀመማት ቀረቦት ክምሰልሁመ መቅደረት ለትሽቁል ክስአም ለህለው ሰብ ምህነት ወቀሎት ምን ለአግደ አሽቃል ናይለ መአሰሰት ክምሰል ቱ ወደሐ። ለገብአ ጅንስ ፍሑስ ዲብለ ትትነፈዕ እቡ አላት ወበቃዐት በዐል ምህነት ላቱ ነፈር ለረከዛቱ ለቤለ ሰይድ ሰረቀ፣ እሊ እግል ልትፈዐል ሕኩመት አላት ጥዉር እንዴ አዳሌት ወመቅደረት አዳም እብ ጠወሮት ወራታት ወጠንያይ ላቦራቶሪ እግል ወቀሎት ፊራሮ ገዚፍ ወደ ክምሰል ህሌት ሸርሐ። ፍሑስ ገሽለት ኮቪድ 19 እበ ከስስ እተ ለሀበየ ሐብሬ ሰይድ ሰረቀ፣ እብ ሰለስ ገበይ ክምሰል ገብእ ሐቆለ ሸርሐ፣ ለሰልፋይ እብ PCR ለልትአመር ውቁል ቴክኖሎጂ ወአምር ለጠልብ ዲብ ምግባይ አካን ለገብእ፣ ካልኣይ ህዬኒ ዲብ ኩሉ መንገአት ወዲብ መጣራት ለገብእ እብ ፍሑስ ሻፍግ ለልትአመር፣ ለሳልስ ህዬኒ ለነፈር ቀደምለ ሕሙም ክምሰል ዐለ መ ኢኮን እግል አመሮት ለሰዴ ፍሑስ ክምሰል ቱ ወደሐ። ዲብ ደንጎባ ሰይድ ሰረቀ እተ ለሐልፈት ሰነት እብ ደረጀት እዲና ዲብ 250 መራክዝ ፍሑስ እተ ለገብአ መራቀበት በቃዐት ሽቁል ወጠንያይ ላቦራቶሪ ዓፍየት ኤረትርያ ምን ለዝያድ 80 ምእታይት ለልትሐዘ በቃዐት ለአትመመየ መአሰሳት እንዴ ገብአ፣ ክልኤ ወረቀት ሸሃደት ተእኪደት ክምሰል ረክበ ሐበረ። ፈርዕ ሐርስ ወትርበት እቅሊም ግብለት በሐር ቀያሕ ዲብ ሕፍዘት አርዛቃት በሐር እብ ዓመት ዕጨይ ሾረ ህዬ እብ ፍንቱይ ለረከዘ ህድግ እት ዮም 30 ማርስ ምስል እዳርይን ደዋይሕ ወመመቅርሐት ሽቁል ወመሓብር ራድኢት ወዳ። ዲብላ ዲብ መዲነት ዐሰብ ለገብአ ህድግ መስኡል ለፈርዕ ኢንጂነር ዑመር መሕሙድ፣ ምንላ ረሐይተ እስከ ምዕድር ለህላ ግንራሪብ በሐር 260 ሄክታር ለጻብጥ ዕጨይ ሾረ እግል ልትሐፈዝ ወዲብ ግንራሪብ በሐር ወጀዛይር እብ ተውሳክ እግል ሸቲል ለገብእ በርናምጅ እግል አተረዶት እት ሰነት 2022 እብ መዓወነት ሕበር እግል ልትሸቀ ክምሰልቱ ሸርሐ። ዕጨይ ሾረ አርዛቃት በሐር እግል ልትሐፈዝ ወልትረዛቅ ክምሰልሁመ ሜዛን ሓለት ጀው እግል ልትዐቀብ ሴድያይ ክምሰልቱ ለሐበረ ኢንጂነር ዑመር፣ ዲብ ኩሉ ድዋራት ግንራሪብ በሐር መራክዝ ሸትል ዕጨይ ሾረ እግል ልትዳለ ክምሰልቱ ሐበረ። እት ደንጎበ ሓክም እቅሊም ቅብለት በሐር ቀያሕ ሰፊር መሐመድ ሰዒድ መንታይ ወመቅደረት ምጀልበት ዓሰ ወእተይ ዓሰ እግል ልተረድ ሕስር ውቁል እንዴ ተሀየበዩ እግል ልትሸቀ ዲቡ ክምሰልቱ ሐቆለ ሸርሐ፣ መሓብር ራድኢት ምጀልበት ዓሰመ ጅህዶም እግል ለአተርዶ ትፋና። እት ምዴርየት ለጎ ዐንሰበ ስካን እዳረት ደዋይሕ ደቂ ሽሓይ እብ ስዳይት ማሽነሪ ዲብ አግዳ ጽርግያ ደቂ ሽሓይ ምለዛናይ ለህሌት ቂሾት ሞት በትኒ አስክ ዝባን ለተአተ ሐዳስ ጽርግያ ረድምየት ጸርገው። ለሽቁል እብ እዳረት ሙዴርየት ደቂ ሽሓይ ወእዳረት ሙዴርየት ለጎ ዐንሰበ አትናያት ለገብአ ዲቡ ወእብ ሰብ መቅደረት ለትመርሐ እት ገብእ፣ አስክ እለ ሽቁል ማሽነሪ እንዴ ተመ፣ ዲብ ሽቅየት ዐነድር ውሒዝ ካናሌታት ብጹሕ ክምሰል ሀለ መመቅርሐት ለበርናምጅ ሐበረው። ዲብላ ድዋር መሻክል ትሩድ ናይ መዋሰላት ክምሰል ጸንሐ ለሐበረው ለሀይበት ሽቁል፣ ለሽቁል ክምሰል ተመ ረህየት እግል ርከቦ ክምሰልቶም ደማነቶም ሸርሐው። ሙዲር ሙዴርየት ለጎ ዐንሰበ ሰይድ አብርሃም ሐጎስ ምስል መመቅርሐት ወስካኑ እተ ለወደዩ ህድግ፣ ዲበ ሽቁል ፍሩራም ለህለው ጽርግያ ረድምየት አህምየተ ውቅልት ክምሰልታ ወለዐበ ወቀይ ሄኒ ታምም ክምሰል ለሐቆ ለሐበረ ታርፍ ለህለ ሒን ከረም እንዴ ኢልዐሬ እግል ልትመም እብ ፈዛዐት እግል ልሻርኮ አትፋቀዳ። ለሐዳስ ጽርግያ ረድምየት ዝባን ገዛ፣ ጸልማ፣ ደንበ ሽቶል ወብዕድ ቀወሺ ከደማት ለተሀይብ ክምሰልታ ምን እዳረት ለደዋይሕ ለትረከበት ሐብሬ ትወዴሕ። እት እቅሊም ምግብ ሙዴርየት ሰረጀቃ፣ ዲብ ወጠንያይ እምትሓን ካልኣይት ደረጀት ሰነት 2020 ወ21 ምን ሰለስ አስክ ታምን ንቃጥ በህለት አርበዕ ለአምጸው 15 አንፋር 34ይት ደውረት ክድመት ወጠን ጀዋእዝ ተሀየበው። እት ዮም 2 አፕሪል እተ ለገብአት ዓደት ከሊመት ለአስመዐ ሙዲር ናይላ ዲብ እምባደርሆ ለህሌት መድረሰት መምህር ጎይትኦም ነጋሽ፣ እግል ደረሰ ለገብእ አትናያት ዲብ ለመጽእ ሄራር ተዕሊሞም ቅወት ለለሀይብ ክምሰልቱ ሐቆለ ሐበረ፣ ሙጅተማዕ እብ ዓመት ዋልዴን ሄነ ፍንቱይ ምስል መዳርስ ዲብ ልትዓወኖ እግል ልሽቀው ትፋና። ወኪል ለጅነት ዋልዴን መምህር ዮሃንስ አስገዶም እብ ጀሀቱ፣ ለበርናምጅ እት ረአስ ለእግል ጀዋእዝ ለተሀይባ ለለሀይቡ ሒለት እግል ብዕዳም መጃግረት እግል ልግብኦ ለለአትናይት ክምሰልቱ እንደ ሸርሐ፣ ለጀዋእዝ ለነስአው ጻብጣም ለህለው ደረጀት ነጃሕ አዜመ እግል ለአተላለው ሐቆለ አትፋቀደ ዋልዴን ዲብ መታብዐት አጀኒቶም ተርኪዝ እግል ሊደው ትላካ። ሙዲር ሙዴርየት ሰረጀቃ አሰይድ ክፍለማርያም ገብረመስቀል ህዬ እግለ በርናምጅ ሂበት ጀዋእዝ ለነዘመው ሐቆለ ሐመዳ ደረሰ እምበል ሀመሌ ጀህዶም እግል ለአተላሉ ትፋና። ፈርዕ ውዛረት ዐመል ወመንገፎ እጅትማዕየት እቅሊም ቅብለት በሐር ቀያሕ ብስር እደይ እግል መደት ስስ ወርሕ፣ እብ ጥባቀት ህዬኒ እግል መደት ሰለስ ወርሕ ለአድረሰየን 54 ሬፍዐት ዓይላት ስካን መዲነት ባጽዕ እት ዮም 31 አፕሪል አድሐራ። ዲብለ ዓደት መድሐራት ወኪል ለፈርዕ ሰይድ እስማዒል ዑስማን እተ ለአስመዐ ከሊመት፣ መዋጥኒን ምን መትጸባር እዴ እንደ አባሩ መፍርየት እግል ልግብኦ ጅህድ ውድየት ምን ለአግደ አህደፍ ለውዛረት ክምሰልቱ፣ እት ክል ድዋር ለልትነዘም ተእሂል ምህናት ህዬኒ ክፋል ናዩ ክምቱ ሐቆለ ሐበራ፣ ዲብ ዐውቴላ ተእሂል ዶር ለወደው ናይ ሽቅል ሙሽተርከት ሐመዳ። ሙዲር መርከዝ ተእሂል አምሀል ሻብ ዐብዱልዐዚዝ መሐመድ ስዒድ እብ ጀህቱ፣ ለእብ ፍዕል ወነዘር ለተሀየበ ተእሂል ደረጀት ወአንዝመት ውዛረት ተዕሊም ለአትመመ ክምሰል ዐለ ሐቆለ ሐበረ፣ ለደረሰ ለረክበያሁ አምር እብ ፍዕል እግል ልሽቀየ እቡ ለመርከዝ ለትትሐዘ ሰዳይት እግል ሊደ እግለን ክምሰልቱ ህዬኒ ሸርሐ። ዲብ እዳረት እቅሊም ቅብለት በሐር ቀያሕ ሙዲር ዓም ፈርዕ ከደማት እጅትማዕየት አሰይድ ረዘነ ፍሳዬ፣ እግል መዋጥኒን እብ ዓመት አንሳት ህዬ ፍንቱይ ምህነት እንደ ተዐንደቀያ መቅደረተን ወቀሎት ምህም ክምሰልቱ እንደ ሸርሐ፣ እለ ሸብህ በርናምጅ ተእሂል እብ ለትወቀለት እግል ልትሸቀ ዲቡ ትፋና። ዲብ ደንጎበ እግል መድሐረት ወረቀት ሸሃደት ትታየብ ዲብ ህሌት፣ እብ ደረሰ ለትዳላ አሽቃል ሲንጀር ህዬኒ እግል ዕፈ ቀርባ። ሓይሳም መተቅብለትና ሐቆለ መትዓደይት ዲብ አክባር ካርጅ እግል ንትዓዴ። ቻይና ወእትሓድ ኤውሮጳ ዳይም ወትሩድ ዕላቀት እንደ ወደያ፣ እብ አብጠሮት ክሉቅ ለሀላ ኢመስኩበት ዲና እግል ልክረዐ እግል ልሽቀያ ረኢስ ሺ ጂንፒንግ ሊካ ቀደማ። ረኢስ ፒንግ ለሊካ እለ ለቀደመ ማሌ 1 አፕሪል ምስል ውቁላም ሰብ መዝ እትሓድ ኤውሮጳ በህለት ረኢስ ቤት ጎማት ኤውሮጳ ቻንስለር ሚሸል ወረኢስ መፈወድየት እትሓድ ኤውሮጳ ኡርሳለ ቮን ደር ላየን እብ ገበይ ሸበከት ሐብሬ እተ ለወደዩ ህድግ ቱ። ቻይና ወእትሓድ ኤውሮጳ እግል ሰላም፣ ተጠውር፣ ተቅይር ወሰልጠት ለበንቱ መዓወነት እግል ጠወሮት እግል ልሽቀያ፣ ደውለቱ ቀደም ሰማን ሰነት ለአቅረበቱ ይማም ለፈቅዳ ረኢስ ፒንግ፣ እለ ለትመስል መዓወነት እትሊ ወቅት እሊ አህምየታ ውቅል ክምሰልታ፣ አዜማ ሰባተት ደውለቱ ክምሰል ኢትቀየረ ወደሐ። እምበል እሊ፣ ረኢስ ፒንግ ቻይና ወእትሓድ ኤውሮጳ ዲብ አከዶት ፍቱሕ ሸራከት ትጃረት፣ ጠወሮት ዕላቀት እድንያይ ተስዲር ወቴክኖሎጂያይ ተጠውር፣ ጅህድ ድድ ገሽለት ኮቪድ 19፣ ኢመትነዛም ሓለት ጀው ወብዕድ ቀድየት እዲነ መዓወነት እግል ለአተርዳ አህምየት ውቅል ክምሰል ቡ አብርሃ። ክልኢቶም ሰብ መዝ እትሓድ ኤውሮጳ እብ ጀህቶም፣ ለእትሓድ ቃኑን ሐተ ቻይና ለቦም ተ ገለድ እንደ አከደው፣ ዲብ ሐረቦት ድድ ኮቪድ 19፣ ኢመትነዛም ሓለት ጀው፣ አከዶት ሰላም እዲነ ወብዕድ ቀድያት እዲነ፣ ምስል ቻይና ለሀለ ዕላቀት አተረዶት እብ ጀህት እትሓድ ኤውሮጳ ለህሌት መዳሊት ሸርሐው። እብ ቀድየት ዩክሬን እተ ለወደው ህድግ ፋይሕ፣ ረኢስ ፒንግ ብጎስ ለሀላ ህድግ ሰላም ክልቅት ለህሌት ኢመስኩበት ምና ለህለ እግላ እግል ኢትትወቀል ዳፍዖት ወእግል ዐደድ ውቁል ናይለ ላጅኢን ልትከበተ ለህለያ ድወል ኤውሮጳ ሰዳይት ሂበት ወአሳስ ላቱ ሰበብ ሐርብ ዩክሬን አልየለዮት ወሐል ውድየት ዲብ መንጠቀት ኤውሮጳ ወዩሮ ኤስያ ሰላም ዳይም እግል ልትአከድ አትናየቶት ክምሰልሁመ እግሉ ለሰደ ምስዳራት ንስአት። እምበልሁመ መትሐዋራር ክለ ለጀሀት ዲብ ሐርብ ናይለ መንጠቀት እግል ኢልትጠወር ክርዓት ለልብል አርበዕ አሳስ ንቃጥ ለጸብጠ ኢማም አቅረበ። እትሓድ ኤውሮጳ ዲብ ለትፈናተ ቀድያት እዲነ እብ ዓመት ምስል ቻይና እበ ልትጻበጥ ሄኒ እብ ፍንቱይ ቅሙጭ ላቱ ጀሃት ምስል አሜሪካ ለርአ ሰበት ጸንሐ፣ ሕኩመት ቻይና እብ ትሉሉይ ሸክወታ ዲብ ቀድም ክምሰል ጸንሐት ለሐበረ ተቃሪር፣ እትሓድ ኤውሮጳ ሄኒ ዲብ ሐርብ ዩክሬን ጀሃት ሩስያ እንደ ጸብጠያ ምስዳር እግል ኢልንሰአ ሊካ ዲብ ቀድም ጸንሐት ተ። ቻይና ወእትሓድ ኤውሮጳ እለ መሰል ህድግ ዲብ ወዱ ሐቆ ክልኤ ሰነት አዜ ናይ ሰልፍ ቱ። ረኢስ ቭላድሚር ፑቲን ድድ ሩስያ ላትን ድወል ለልትዛበያሁ ጠቢዐታይ ጋዝ እብ ግሩሽ ደውለቱ በህለት ሩብል እግል ልትዛበያ ማለ 1 አፕሪል ቀራር ክምሰል ሓለፈት ሐበረ። ረኢስ ፑቲን እተ ለሀበዩ ሸርሕ፣ መትቃወመት ድወል ዲብ ብኑክ ደውለት ሩስያ ሕሳብ እንደ ፈትሐያ ለወድያሁ መትዛባይ እብ ሩብል እግል ልትደፈዐ፣ እሊ ለኢልትነፈዐ ድወል ሄኒ ለእትፋቅ እግል ለአብጥረ ምነ ለልብል ቀራር ሓለፈ። ዲብ አሽቃላት ሩስያ ለገብእ ሐዝር በይን ደውለቱ ለዐለ እግላ ደማነት ክምሰል ትደሀር ክም ወደ ለሸርሐ ረኢስ ፑቲን፣ ክም በሊስ እለ ምስዳር እለ እግል ትንሰእ ክምሰል ትቀሰበት ሐበረ። ምናተ፣ እለ ሕኩመት ሩስያ እብ ሸፋግ እግል ልትፈዐል ለሓለፈቱ ቀራር፣ እትሓድ ኤውሮጳ እብ ዓመት፣ ጀርመን ሄን እብ ፍንቱይ ምን አማን ለሬማ እግል ቀዋኒን ትጃረት እዲና ለከይድ ቱ እንደ ቤለት በሊስ ሀበት። ሕኩመት ሩስያ ዲብ ፈርያት ፔትሮል ልግባእ ወጠቢዐታይ ጋዝ ደውለቱ መንዕ ገብአ ምን ገብእ፣ እግል ድወል ኤውሮጳ ለገብእ ቀረቦት ጠቢዐታይ ጋዝ እግል ልብጠር ክምሰልቱ ዲብ ተአትአምር ጸንሐት ተ። እብ ሰበብላ ክልቅት ለህሌት ኢመስኩበት ዩክሬን ዲብ ሩስያ ለገብእ መንዕ ለሰበበዩ መሕገዝ ፔትሮል፣ ኤውሮጳ ዲብ ምሽክለት ክሪት ክምሰል ህሌት ምስል ለሓርት ለቀርቡ መሐልሊን ሸርሖ። ቻይና ምስል ምሒጥ ሰላም ለህሌት ደውለት ጀዛይር ሰሎሙን እግል ቲደዩ አመት ለህሌት እትፋቅ አምን ምስል ሀለዮት ዐስከርያይ ወመዐሳክር ለልጻበጥ ክምሰል አለቡ አከደት። በዐል ንሳል ውዛረት ካርጅየት ቻይና ማለ 1 አፕሪል እተ ለሀበዩ ሸርሕ፣ ለትበጽሐት መፋሀመት እብ አፈ ምስል ሀለዮት ዐሳክር ለልትጻበጥ ክምሰል አለቡ ሳደቀት ዲቡ። ሕኩመት ጀዛይር ሰሎሞን እብ ጀሀተ እትለ ለአፍገረት ሸርሕ፣ ለምስል ቻይና ዲብ መፋሀመት እብ በጽሐት ለህሌት እትፋቅ አምን፣ ቻይና ዲብለ ደውለት መዐሳክር እግል ትብኔ ለአመመ ክምሰል ኢኮን አከደ። ሕኩመት አውስትራልያ፣ ቻይና ዲብ ስምጥ ዐዳ ሀለዮት ዐስከርየተ ክምሰል ኢትሰምሕ ወእሉ ለሸበ ረድ ፍዕል ክምሰል ተሀይብ ዲብ ተሐዝር ጸንሐት ተ። ለቀድየት ዲብ መንጠቀት ኤስያ ፓስፊክ ለሀላ መትሐዋራር እብ ዓመት ወመትሐዋራር አውስትራልያ ወቻይና ሄኒ እብ ፍንቱይ እደ ለወዴ ክምሰልቱ ዲብ ልትሸረሕ ጻንሕ ቱ። ሀለዮት ቻይና ዲብ መንጠቀት ኢንዶ ፓስፊክ፣ አሜሪካ፣ አውስትራልያ፣ ጃፓን ወህንድ ክምሰል ለትቃወመያሀ ለለሐብሮ ተቃሪር፣ እሊ ዲብ ቻይና ለቀርብ ለሀላ ሸክወት፣ ምስለ ዲብ ሕዱዳት ቻይና ለወድያሁ ሐረከት ዐስከሪ ዲብ ልትረኤ ሰንሑት ክምሰልቱ ለሐብር። ከግድም ሐይሳም ወሐይሳት መተቅብለትና እግል ለሰዓት ለለዳለ አክባር ከፈትሐት ወካርጅ ዲብ ለአትማም ሌና መታብዐትኩም ንሐምድ። አርእስ አክባር እብ ድግማን። ወጠንያይ ላቦራቶሪ ዓፍየት ዲብ ኩሉ ሕማማት ለወድዩ ፍሑስ በቃዐቱ ደማነት ለቡ ክምሰልቱ ተሐበረ። ፈረዕ ሐርስ ወትርበት እቅሊም ግብለት በሐር ቀያሕ ህድግ ወዳ። እት ሙዲርየት ለጎ ዐንሰበ ሐዳስ ጽርግያ ረድምየት ትሸቅ ህሌት። ቻይና ወእትሓድ ኤውሮጳ ዳይም ወትሩድ ዕላቀት እግል ሊድያ ርኢስ ቻይና ሊከ ቀደመ። ሩስያ ለልትቃወመ ድወል ለልትዘበዮ ጠቢዐታይ ጋዝ እብ ግሩሽ ደውለቱ እግል ልግበእ ርኢስ ሩስያ ቀራር ሓለፈ። ደውለት ጀዛይር ሰሎሞን እግል ቲደዩ አመት ለህሌት እትፋቅ አምን ቻይና ክምሰል ትትከበት ተሐበረት። ወደሐን መየው።